ສະຫວັດດີຄັບພໍ່ແມ່ພີ່ນ້ອງ, ລ່າສຸດປະຊາຊົນຊາວຂະເໝນອອກມາອັດຄລິບຮ້ອງຫົ່ມຮ້ອງໄຫ້ນະຄັບ ເມື່ອຮູ້ວ່າປະຊາຊົນຊາວໄທຈະພາກັນມາຮື້ຖອນໝູ່ບ້ານຂະເໝນນະຄັບ ທີ່ມາລຸກລ້ຳຜືນແຜ່ນດິນໄທ ຫຼືວ່າມາຢູ່ໃນແຜ່ນດິນໄທ ແລ້ວກໍມາຍຶດທີ່ດິນຊາວບ້ານເປັນຂອງຂະເໝນ ພາກັນເອົາລົດແຣັບເຕີ ລົດແມັກໂຄ ຊິມາຮື້ຖອນອອກ ພໍ່ແມ່ພີ່ນ້ອງ. ແຕ່ຊາວຂະເໝນກໍບໍ່ຍອມເນາະ, ບາງຄົນກໍປະທ້ວງ, ບາງຄົນກໍອັດຄລິບຕ່າງໆນານາ ຫາວ່າໄທທຳເກີນກວ່າເຫດ ພໍ່ແມ່ພີ່ນ້ອງ. ດຽວໄປຮັບຊົມຄລິບພ້ອມໆກັນ. ນີ້ແຫຼະພໍ່ແມ່ພີ່ນ້ອງ, ນີ້ກໍຄືສະຖານະການລ່າສຸດຂອງວັນທີ 31 ເນາະ. ນີ້ແຫຼະ ແມັກໂຄ ລົດແຣັບເຕີເນາະ ນຳທີມໂດຍທ່ານວີລະບໍເນາະ ຖ້າບ່າວພອນຈຳຊື່ບໍ່ຜິດເນາະ ກໍພາກັນເອົາລົດແມັກໂຄ ລົດແຣັບເຕີນີ້ຊິມາດຸດ ແລ້ວກໍມາຮື້ຖອນເນາະ ຮື້ຖອນໝູ່ບ້ານຂະເໝນ ຂັບໄລ່ຊາວຂະເໝນອອກຈາກຜືນແຜ່ນດິນໄທ ພໍ່ແມ່ພີ່ນ້ອງ. ຊາວຂະເໝນບາງຄົນພໍຮູ້ຂ່າວເຖິງກັບນ້ຳຕາລ່ວງເນາະ ເພາະວ່າໄທບໍ່ຍອມໃຫ້ຢູ່ຮ່ວມແລ້ວ ເພາະວ່າໄທເຂົາຢາກໄດ້ແຜ່ນດິນເຂົາຄືນ ພໍ່ແມ່ພີ່ນ້ອງເນາະ. ຊາວບ້ານບາງຄົນເຂົາກະຢາກໄດ້ແຜ່ນດິນຄືນ ເພາະວ່າເຂົາມີໂສນດເນາະ ເຂົາຢາກໄດ້ທີ່ທຳກິນກັບຄືນມາ ເພາະວ່າຂະເໝນນີ້ ເວລາມັນຢູ່ນານໆເນາະ ມັນກະເຕີບໃຫຍ່ຂະຫຍາຍໂຕໄປຕາມການເວລາເນາະ. ພໍເຕີບໃຫຍ່ຂະຫຍາຍໂຕໄປເລື້ອຍໆ ມັນກະກິນພື້ນທີ່ໄປເລື້ອຍໆ. ບາດນີ້ຊາວບ້ານເຂົາກະເສຍພື້ນທີ່ໃຫ້ຂະເໝນ ເຂົາກະບໍ່ຍອມເນາະ ເຂົາກະຢາກໄດ້ຄືນເນາະ ພໍ່ແມ່ພີ່ນ້ອງ. ມື້ນີ້ເຂົາກະລວມຕົວກັນ ຢາກເຂົ້າໄປໃນພື້ນທີ່ເນາະ ເອົາລົດແມັກໂຄ ລົດແຣັບເຕີມາ ຊິມາດຸດມາໄຖ ມາຮື້ບ້ານຖິ້ມເນາະ. ແຕ່ບໍ່ແນ່ໃຈວ່າທະຫານເພິ່ນຊິໃຫ້ຮື້ຫຼືບໍ່ເນາະ ເພາະວ່າມັນກະຍາກ ພໍ່ແມ່ພີ່ນ້ອງ. ເຫັນບໍ່ນີ້ ພໍ່ແມ່ພີ່ນ້ອງ ຄຸນວີລະເຕມຮື້ບ້ານຂະເໝນ ຄົນໄທຈະໄມ່ທົນ ທະຫານຈະວ່າຍັງໄງເນາະ. ລໍເບິ່ງວ່າທະຫານໄທຊິໃຫ້ເຂົ້າໄປຮື້ຖອນຫຼືບໍ່ເນາະ. ແຕ່ວ່າຕອນນີ້ປະຊາຊົນຊາວຂະເໝນກໍມາປະທ້ວງກັນເຕັມຢູ່ ພໍ່ແມ່ພີ່ນ້ອງ ເຂົາກໍບໍ່ຍອມເນາະ ເພາະວ່າເຂົາກໍເຊື່ອວ່າພື້ນທີ່ຕົງນີ້ເປັນທີ່ຂອງບັນພະບຸລຸດຂອງຊາວຂະເໝນ ທີ່ມອບໃຫ້ລູກມອບໃຫ້ຫຼານມາຕັ້ງແຕ່ສະໄໝໂບລຳໂບລານ ເພິ່ນວ່າເນາະ. ແຕ່ວ່າບໍ່ຮູ້ວ່າພື້ນທີ່ນີ້ຊິເປັນຂອງໃຜເນາະ ພໍ່ແມ່ພີ່ນ້ອງ ເພາະວ່າຂະເໝນກໍບໍ່ຍອມເນາະ. ແຕ່ວ່າປະຊາຊົນຄົນໄທເຂົາເຈົ້າກໍມີໂສນດທີ່ດິນເນາະ ຄອບຄອງເນາະ. ແຕ່ຂະເໝນກໍອ້າງວ່າທີ່ຕົງນີ້ເປັນຂອງຂະເໝນເນາະ. ຂະເໝນບາງຄົນກໍບອກວ່າໄດ້ຊື້ທີ່ຕົງນີ້ແລ້ວເນາະ ອ້າງວ່າມີສະໜົງໂສນດກໍມີ ເພິ່ນວ່າເນາະ. ແຕ່ບ່າວພອນກໍບໍ່ຮູ້ຂ່າວແນ່ຊັດວ່າມັນເປັນຈັ່ງໃດມາຈັ່ງໃດ ພໍ່ແມ່ພີ່ນ້ອງ. ຮູ້ແຕ່ວ່າຄົນໄທບອກວ່າພື້ນທີ່ຕົງນີ້ເປັນຂອງແຜ່ນດິນໄທເນາະ ແລ້ວກໍມີຫຼັກເດດ ຫຼັກແຂນ ຫຼັກແດນເນາະ ເປັນຂອງຄົນໄທແບບ 100% ພໍ່ແມ່ພີ່ນ້ອງເນາະ. ໂອ້ ເນາະ ຊາວຂະເໝນເຂົາກໍບໍ່ຍອມ ພໍ່ແມ່ພີ່ນ້ອງເອີຍເນາະ. ດຽວໄປຮັບຊົມຄລິບພ້ອມໆກັນ ພໍ່ແມ່ພີ່ນ້ອງເນາະ. ຂະເໝນກໍມາຮ້ອງແຫກປາກໂວຍວາຍຢູ່ເຕັມໜ້າຊາຍແດນ ໄປເບິ່ງຮັບຊົມຄລິບພ້ອມໆກັນ. ເຫັນໄທໄປນອນເຕີຍ ເກັບເກັບຣອດເຍອະ ເວຍປາດໂຍ ປະມວນປັນກະໂຣຊາ ເວຍນອນເຕີຍນີ້. មកទល់មុខនេះ អូខេ វាចេញមក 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 ផ្លេត ផ្លេត។ ນີ້ແຫຼະພໍ່ແມ່ພີ່ນ້ອງເນາະ ບໍ່ໄດ້ມາສະເພາະຊາວບ້ານເນາະ ຂະເໝນກໍກຽມຄົນມາຕໍ່ສູ້ກັບປະຊາຊົນຄົນໄທຄືກັນເນາະ ມາທັງຫຼວງພອກຫຼວງພໍ່ກໍມາເນາະ. ໂອ້ ພໍ່ແມ່ພີ່ນ້ອງເນາະ ຈັດເຕັມເລີຍເນາະ ເຂົາກໍບໍ່ຍອມ ເພາະວ່າເຂົາເຊື່ອວ່າພື້ນທີ່ຕົງນີ້ເຂົາຢູ່ມາຕັ້ງແຕ່ບັນພະບຸລຸດ ຢູ່ມາຕັ້ງແຕ່ສະໄໝໂບລຳໂບລານເນາະ. ເຂົາກໍມອງວ່າໄທນີ້ບຸກລຸກພື້ນທີ່ເຂົາເນາະ ເຂົາຫາວ່າໄທນີ້ກັ່ນແກ້ງຢາກໄດ້ແຜ່ນດິນຂະເໝນເນາະ. ເຫັນບໍ່ ພໍ່ແມ່ພີ່ນ້ອງນີ້ ປະຊາຊົນຊາວຂະເໝນມາລໍຖ້າ ແລ້ວມາເຕັມຢູ່ ເຂົາກໍບໍ່ຍອມໃຫ້ຮື້ຖອນເນາະ ເພາະວ່າໝູ່ບ້ານບາງຄົນ ຫຼືວ່າບ້ານບາງຄົນເຂົາກໍຢູ່ມາດົນນະ. ບາງຄົນກໍບ້ານກໍຫຼັງໃຫຍ່ແລ້ວ ເພື່ອຊິຫາເງິນສ້າງບ້ານ ເຮັດບ້ານ ມັນກໍບໍ່ແມ່ນເລື່ອງງ່າຍເນາະ. ແຕ່ວ່າກໍຄືເວົ້າຫັ້ນແຫຼະ ຖ້າມັນເປັນແຜ່ນດິນໄທເນາະ ຖ້າປະຊາຊົນຄົນໄທບໍ່ໃຫ້ ມັນກໍຕ້ອງຮື້ອອກ ຖອນອອກໄປເນາະ ພໍ່ແມ່ພີ່ນ້ອງ ເພາະວ່າມັນບໍ່ແມ່ນແຜ່ນດິນຂອງຂະເໝນເນາະ. ແຕ່ວ່າເນາະ ລັດຖະບານຂະເໝນກະບໍ່ໄດ້ສົນໃຈຊາວຂະເໝນເນາະ ແລ້ວກະບໍ່ໄດ້ໃຫ້ຄວາມຊ່ວຍເຫຼືອ ແລ້ວກະບໍ່ໄດ້ໃຫ້ພື້ນທີ່ໃຫ້ຊາວຂະເໝນນີ້ອົບພະຍົບໄປຢູ່ເນາະ. ຄວາມຈິງຖ້າມັນເປັນແຜ່ນດິນໄທເນາະ ຖ້າລັດຖະບານຂະເໝນດີນີ້ ເຈົ້າຕ້ອງເຂົ້າມາຊ່ວຍເຫຼືອເນາະ, ຕ້ອງຫາໝູ່ບ້ານ ຫຼືວ່າປຸກບ້ານ ຫຼືວ່າໃຫ້ພື້ນທີ່ກັບປະຊາຊົນເຫຼົ່ານີ້ອົບພະຍົບອອກ ແລ້ວກໍໄປຕັ້ງຖິ່ນຖານໃໝ່ເນາະ. ກໍຄືແບບບ່າວພອນເຄີຍເຫັນນັ້ນແຫຼະເນາະ, ເຫັນແບບວ່າ ຢ່າງເຊັ່ນຢູ່ປະເທດລາວນີ້ ນ້ຳຖ້ວມ ພໍ່ແມ່ພີ່ນ້ອງເນາະ, ຖ້າລັດຖະບານຊ່ວຍໄດ້ໜ້ອຍໜຶ່ງ ກໍຕ້ອງໄປປຸກໝູ່ບ້ານໃໝ່ໃຫ້ເຂົາຢູ່ເນາະ, ຕ້ອງໄປຫາພື້ນທີ່ ແລ້ວກໍທຳບ້ານໃຫ້ເຂົາ ເຂົາຈຶ່ງຈະຍອມຍ້າຍອອກ. ແຕ່ອັນນີ້ລັດຖະບານຂະເໝນກໍບໍ່ສົນໃຈຫຍັງເລີຍເນາະ, ບໍ່ໄດ້ສົນໃຈກັບຊາວບ້ານເນາະ, ມີແຕ່ຜັກດັນວ່າໃຫ້ຊາວບ້ານນີ້ຕໍ່ສູ້ ບາດນີ້ ຕໍ່ສູ້ເພື່ອຢາກໄດ້ພື້ນທີ່ຂອງປະເທດໄທມາເປັນຂອງຂະເໝນ. ແຕ່ວ່າປະຊາຊົນຄົນໄທເຂົາກໍບໍ່ຍອມເນາະ, ເພາະວ່າມັນເປັນພື້ນທີ່ຂອງປະເທດໄທເນາະ, ເພາະວ່າມັນມີຫຼັກດິນຫຼັກແດນຊີ້ຊັດວ່າພື້ນທີ່ຕົງນີ້ນະຄືຂອງໄທເນາະ, ແລ້ວກະມີຊາວບ້ານຈຳນວນຫຼາຍໆຮ້ອຍຄົນທີ່ອອກມາຢືນຢັນໂສນດທີ່ດິນເປັນຂອງໄທເນາະ. ແຕ່ຂະເໝນກໍອ້າງວ່າຂະເໝນກໍມີໂສນດ ຫຼືວ່າທີ່ທຳກິນຕົງນີ້ເປັນຂອງຂະເໝນມາຕັ້ງແຕ່ບັນພະບຸລຸດເນາະ. ສຸດທ້າຍກໍຕ້ອງມາສູ້ກັນເນາະ, ສູ້ກັນກໍມັນກໍຍາກເນາະ ພໍ່ແມ່ພີ່ນ້ອງ. ຖ້າມັນຢູ່ໃນເຂດແດນໄທ ມັນກໍບໍ່ສາມາດເອົາໄປໄດ້ ເພາະວ່າມັນຄືແຜ່ນດິນໄທເນາະ. ຄົນຂະເໝນເຂົາກໍ ໂອ້ ຄືເວົ້າແຫຼະ ພໍ່ແມ່ພີ່ນ້ອງນີ້ ເຂົາກໍບໍ່ຍອມເນາະ ພໍ່ແມ່ພີ່ນ້ອງເນາະ, ເຂົາກໍດື້ດ້ານດື້ທົນເນາະ. ເຂົາຢາກເອົາພື້ນທີ່ຕົງນີ້ເປັນຂອງເຂົາໃຫ້ໄດ້ເນາະ. ປະຊາຊົນຂະເໝນ ຫຼືວ່າທ່ານ ຮຸນເຊນນີ້ ກໍຜັກດັນໃຫ້ຄົນຂະເໝນນີ້ຕໍ່ສູ້ເນາະ ເພື່ອຢາກໄດ້ແຜ່ນດິນໄທມາເປັນແຜ່ນດິນຂອງຂະເໝນ. ປະຊາຊົນບາງຄົນເນາະ ພໍຮູ້ວ່າໄທຊິມາຮື້ຖອນເນາະ ເຂົາກໍເສຍດາຍບ້ານນະທຸກຄົນ, ເຂົາກໍຮ້ອງຫົ່ມຮ້ອງໄຫ້ເນາະ ເພາະວ່າຢ້ານຄົນໄທດຸດ ຫຼືວ່າຮື້ຖອນບ້ານເຂົາຖິ້ມເນາະ. ພໍ່ແມ່ພີ່ນ້ອງເນາະ ຖ້າມີຂ່າວສານເພີ່ມເຕີມແນວໃດ ບ່າວພອນກໍຊິມາສະເໜີ ແລະ ນຳມາໃຫ້ຮັບຊົມເນາະ ພໍ່ແມ່ພີ່ນ້ອງ. ສຳລັບຄລິບນີ້ ບ່າວພອນກໍຂໍຈົບໄປພຽງເທົ່ານີ້ ພໍ່ແມ່ພີ່ນ້ອງ.